དེ་རིང་མཁས་དབང་ཆེན་པོ་པཎྜི་ཏ་ཟམ་གདོང་རིན་པོ་ཆེ་རྗེ་བཙུན་བློ་བཟང་བསྟན་འཛིན་ཆོས་ཀྱི་རྒྱལ་མཚན་དཔལ་བཟང་པོ་མཆོག་གི་སྐུའི་འཁྲུངས་སྐར་དུས་ཆེན་82པ་བརྩི་སྲུང་མཛད་པའི་སྐབས་ལ་ཝཱ་ར་ཎ་སིའི་ཆེས་མཐོའི་མཐོ་སློབ་ཁང་ངི་སློབ་ཟུར་ཚོགས་པས་དེ་རིང་ཀ་གོ་སྒྲིག་མཛད་ཅེས་པོ་སྙིང་ཐག་པ་ནས་ངས་ཐུགས་རྗེ་ཆེ་ཞུ། ངས་མདོར་བསྡུས་བཅོས་ཏེ་སྤེ་ར་ཁག་ཅན་གཅིག་གཉིས་ཤིག་བོར་ཡིན། དུས་མང་པོ་མི་ནན། ཀ་ཟུག་དག་ས་ཀ་མོལ་ལ་མཛད། རིན་པོ་ཆེ་སྐུ་མདུན་ནས་མཛད་པ་འཕྲིན་ལས་ཀུན་ནི་སྐོར་ལ་དམིགས་བསལ་དུ་རིན་པོ་ཆེ་སྐུ་མདུན་ན་དག་ས་ངས་མཚན་ནན་ཟ་ནས་པཎྜི་ཏ་ཞུ་མཁན་ནི་མཚན་པོ་ཞུས་པིན། བོད་བརྒྱུད་ནང་བསྟན་ནི་ན་སྲོལ་ཅིག་ཏེ་བོ་འདུག། མ་མཁས་པ་ཆེན་མོ་ཡོད་ན་ཏེ་བོ་པཎྜི་ཏའི་མཚན་སལ་སྲོལ་འདུག། ངས་བསམ་པས་ན་མཁས་དབང་ཆེན་པོ་ཟམ་གདོང་རིན་པོ་ཆེ་སྐུ་མདུན་ལ་པཎྜི་ཏ་ཞུ་ན་ཆོག་ག་འགྲོ་བསམ། སྐད་རིགས་སྣ་ཚོགས་མཁྱེན་མཁན་ཅིག། རིག་གནས་སྣ་ཚོགས་མཁྱེན་མཁན། བསྟན་བཅོས་མང་པོ་མཁྱེན་ན་མཛད་མཁན། ཡང་ཏེ་མཁྱེན་པ་རྒྱ་ཆེ་བོ་རྒྱ་ཆེན་པོ་ཚགས་པ་ལེབ་ཅེས་སི་ཕི་ཡ་མ་དཀའ་ངལ་མང་པོ་བསྣམས་ཏེ་སློབ་སྦྱོང་མཛད་དེ་ཕེབས་མཁན་ནི་བླ་མ་སྐྱེས་བུ་དམ་པ་ཞིག་ཡིན་ནོག། ཀ་ཟུག་གི་ཆོས་རྗེ་ས་སྐྱ་པཎྜི་ཏ་བསྟོད་པ་ཕུལ་ཟ་ནས་ཏེའོ་བྲིས་ཏེ་ཡོང་འདུག། བཟོ་དང་གསོ་བ་སྒྲ་ཚད་ནང་དོན་རིག། མཚུངས་བྲལ་ཁྱོད་ལ་སྤྱི་བོས་ཕྱག་འཚལ་ལོ་ཞུས་ཏེ། བཟོ་གསོ་བ་སྒྲ་ཚད་མ་ནང་དོན་ལ་སོགས་པའི་རིག་གནས་བཅུ། ཏེ་ཀ་ནན་མ་དེང་དུས་སི་ཤེས་ཡོན་ཚང་མ་ཚང་སྟེ་ཡོད་མཁན། གཞན་མཁས་པ་ཀུན་ནང་མཉམ་པོ་འགྲན་ཟླ་བྲལ་བ་ཞིག། ཏེ་ཙོགས་སེ་མཚུངས་པ་དང་བྲལ་བའི་སྐྱེས་བུ་དམ་པ་ཞིག་སློབ་སྦྱོང་ཐོག་ནས་ང་དང་ལ་དྭགས་སི་ནང་ང་གཞོན་ནུ་ཀུན་རྒྱན་ལ་བིང་དགོས་ཤེས་སེ་མ་མིག་དཔེ་བཟང་པོ་ཞིག་སྤེལ་ཅེས་སི་ཕི་ཡ་དེ་རིང་ངི་མཛད་སྒོ་ཀུན་ངས་མཛད་དེ་ཡིན་འགྲོ་བསམ། ཡང་མཉམ་པོ་མཉམ་པོ་ང་དང་ཧི་མ་ལ་ཡའི་རི་རྒྱུད་ལ་གནས་ཏེ་ཡོད་མཁན་ནི་རྒྱ་གར་རི་མི་སེར་ཏེ་བོའང་བོད་བརྒྱུད་ནང་བསྟན་གཞིར་བཟུང་ཅོས་མཁན་ནི་རིག་གཞུང་ཞིག་ག་ང་དང་བསྟེན་མཁན་ཡིན་ནོག། ཡང་ཏེ་རིག་གཞུང་བོ་དེ་རིང་ང་ཏི་སྲོག་ནང་བྲལ་ཉན་ཅེས་མེད་ཀྱག། འི་རིག་གཞུང་བོ་མི་ཉམས་གོང་འཕེལ་ཅོ་ཅེས་ནང་ཉམས་པ་སོར་ཆུད་ཅོ་ཅེས་སི་ལས་འགན་བོ་དེ་རིང་ང་ཏི་ཀ་ཕོགས་ཏེ་ཡོད་ཀྱག། གལ་ཏེ་ཏེ་བོ་ང་དང་ང་མཐར་འཁྱོལ་པོ་ཞིག་ཅོ་ཐུབ་ན། ངས་བསམ་མ་རག་རིན་པོ་ཆེ་སྐུ་མདུན་ནི་ཀ་ནས་ང་དང་སློབ་ཁྲིད་ཐོབ་སྟེ་ཡོད་མཁན་ནི་ལས་སྒོ་ཆོད་དེ་ནོག་བསམ། ད་ཏེ་བོའང་ང་དང་ངི་བགྲོ་གླེང་ཞིག་ཡིན་ན་སྤེ་ར་ཟེར་ཅེས་ཤིག་གཅིག་པོ་མ་ཡིན་པ། དེ་རིང་ང་དང་ལ་དྭགས་པ་ཡིན་པའི་ཆ་ནས། རྒྱ་གར་མི་སེར་ཡིན་པའི་ཆ་ནས། ཧི་མ་ལ་ཡའི་རི་རྒྱུད་ལ་གནས་མཁན་ཡིན་པའི་ཆ་ནས། དམིགས་བསལ་དུ་བོད་བརྒྱུད་ནང་བསྟན་གཞིར་བཟུང་ཅོ་མཁན་ནི་རིག་གཞུང་ཞིག་ག་བསྟེན་མཁན་ཡིན་པའི་ཆ་ནས། དེ་རིང་འི་ནང་ང་ཙམ་ཞིག་ཚོགས་ཁང་ངི་ནང་ང་ང་དང་ཐུག་སྟེ་ཡོད། ལ་དྭགས་སི་མི་སེར་ཡོངས་སི་ང་དང་ཚང་ཀའི་ཀ་དམིགས་བསལ་ལ་རེ་བ་ཞིག་བོར། ཝཱ་ར་ཎ་སི་ནས་ཐོན་མཁན་ནི་སློབ་ཕྲུག་ཡིན་འགྲོ། ལ་དྭགས་མཚན་ཉིད་སློབ་གྲྭ་ནས་ཐོན་མཁན་ནི་སློབ་ཕྲུག་ཡིན་འགྲོ། འི་གཉིས་པོ་ལ་དྭགས་སི་རིག་གཞུང་ངི་སྲོག་འཛིན་ན་ཐེ། ད་ང་དང་ཚང་ཀའི་ཀ་སྤྱིར་བཏང་ནི་ལ་དྭགས་སི་ཡར་རྒྱས་ཟེར་ན་ཕྱིའི་དངོས་པོའི་ཡར་རྒྱས་གསར་བཞེངས་ལམ་ཟམ་པ་རྫིང་ཡུར་ར་ཚང་མ་ཁག་ཅན་ཆ་ཀྱག། གནམ་གྲུ་ཊེ་ལི་འཕྲིན་སྐྱེལ་ཚང་མ་ཁག་ཅན་ཡིན་ཀྱག། ཡང་ཏེ་ན་བོ་ཅོ་ཡིན་འདུག་སྟེ་ནང་ཁུག་པོ་ནས་ང་དང་རིག་གཞུང་བོ་ཉམས་ཡིན་ཆད་ན་སྟོར་ཡིན་ཆད་ན་ཏེ་ནི་ང་དང་ཚང་ཀ་ཏན་ཏན་ལ་རུས་མེད་གྱུར་ཅེས་ཡིན་ནོག། ངས་ཏེ་བོ་ཞུ་ཡ། ཕྱིའི་དངོས་པོ་ཡོད་པ་ལ་ནང་སྲོག་མེད་མཁན་གྱུར་ཅེས་ཡིན། ད་དེ་རིང་ནང་སྲོག་སྐྱོབ་ཅེས་ནང་འི་བོ་སྲུང་ཅེས་འི་བོ་སྤེལ་ཅེས་སི་ལས་འགན་བོ་སུའི་ཀ་ཕོག་ག་ནོག་ཞུ་ཡ་ན། འོ་ད་ཝཱ་ར་ཎ་སིའི་སློབ་སྦྱོང་མཛད་མཁན་ནང་མཚན་ཉིད་སློབ་གྲྭའི་ཀ་སློབ་སྦྱོང་མཛད་མཁན་གུན་ནི་ཀ་དམིགས་བསལ་ལ་ང་དང་ལས་འགན་ཅིག་ཡོད་ཀྱག། ང་དང་མོ་རལ་རི་སི་པོན་སི་བི་ལི་ཊི་ཞུ་ཡ་མིན་ནོག་ལེ། གཅིག་གཅིག་གི་སྐོ་དགོས་ཤེས། ཁ་བཏགས་བཏང་སེ་བཀལ་དགོས་ཤེས། སར་ཊི་ཕི་ཀེཊ་བཏང་སེ་བཀལ་དགོས་ཤེས་ཤིག་མེད་ཀྱག། ང་དང་ཚང་ཀའི་ནང་ཅང་ཀོ་ག་གཞན་དེ་ཡོད་མཁན་ནི་ལས་འགན་ཅིག། སོང་པ་ཏེ་བོ་ང་དང་ཚང་མའི་ཁ་ཡོད་ལག་ཡོད་ལ་དེ་རིང་སྒྲུབ་དགོས་ཤེས་པོ་དེ་རིང་སྤྱི་ཚོགས་ཟེར་ན་མ་ཁག་ཅན་མཐོང་། ང་དང་དེ་རིང་ཡུ་ཊི་སོ་མ་དང་ཏེ་མ་མུ་བ་རིག་མ་བཀྲ་ཤིས་བདེ་ལེགས་ཡིན་ནོག། འི་ཡུ་ཊི་སོ་མ་བོ་ང་ཏི་ཅི་ཕི་ཡ་ཚོགས་ཀྱག། ང་དང་ཁ་ཆུ་རེ་ཡོང་ནས་བིང་དགོས་ཟེར་མཁན་ནི་རྒྱུ་མཚན་གཙོ་བོ་ཅི་ནོག། ཡར་རྒྱས་སི་ཐོག་ནས་ད་ཡིན་ནོག། ཏེ་སང་ཁག་ཆེ་ང་དང་ལ་དྭགས་པའི་ངོ་རྟགས་རིག་གཞུང་སྐད་ཡིག་ཆོས་རིག་པོ་ཚང་མ་སོ་སོ་ཡོད། ཏེ་བོ་ཉམས་ཤེས་འདུག། སྟོང་ཤེས་འདུག། འི་མི་རིགས་པོ་མི་ལུས་སོག། ཏེ་ཕི་ཡ་ང་ཞ་ཁ་ཆུ་ལེ་སོ་སོ་ཆོས་ཟེར་མཁན་ནི་ང་དང་དོན་རྩ་དང་པོ་ཏེ་ན། ད་དེ་རིང་རྒྱུ་ཏེ་སྟིང་གོ་ནས་ད་ང་དང་ཚང་ཀའི་ནང་ཁུག་ག་རུས་ཆོས་ཏེ་གམ་པེ་ཀ་ལང་དགོས། དོན་རྩ་ཁ་ཅིག་ང་ཏང་ཧྲིལ་ཏེ་ཐོག་ནང་ཡོད་ཀྱག་གི་བོ་ཊིས་ཀ་དིག་པོ་རྒྱ་གར་རི་རྩ་ཁྲིམས་སི་ལེའུ་བརྒྱད་པའི་ནང་ང་ཏང་ཆུད་དགོས་ཞུས་ཏེ། ཀ་ཟུག་ལ་དྭགས་ལ་ཡུ་ཊི་ཐོབ་དགོས་ཞུས། དུས་ཤིག་སླེབས་པ་ཅི་ཡང་ཐོབ་སྐྱག། དེ་ན་ཙོགས་བོ་ཊིས་ཀ་དིག་ག་ང་ཏང་ཚང་མ་ལོག་སྟེ་འབད་བརྩོན་བཅོ་ཡོད་དེ་ནོག། ཁོ་རང་འོས་ཤིང་འཚམས་པའི་དུས་ཤིག་སླེབས་པ་ཅིག་དང་དེ་འགྲུབ་པ། ལེ་ཀིན་དེ་མ་འགྲུབ་བར་དུ་ང་ཏང་ཚང་ཀ་ཨ་བ་གཅིག་པོ་ལྟ་སེ་འདུག་སེ་ང་ཏང་ལ་དྭགས་སི་ཁ་རྒྱུན་ལ་ཞུ་ཅེས་མེད་ན་ཡུ་རུ་པ་གནམ་ཆུ་ཨ་ཁར་དང་ཞུ་སེ། ང་ཏང་ཨ་ནི་གནམ་ནེ་ཆུ་འབབ་ཅེས་དེ་ཚག་པ་ང་ཏང་ཚང་ཀའི་ཇང་མི་ཇང་ཀོ་ལང་མི་ཀོ་ཨ་ན་སོང་པེ་ཞག་ང་ཏང་གཅིག་བཅོ་ཡིན་ཟེར་ར་ན་ཅི་ཤེས། སྟོར་རེ་ན། དེ་ཕི་ཡ་ངས་ལྟོས་ཞུ། ནམ་ཚག་པ་ཨ་ན་ཚུད་དེ་ཚུད་པེ་ཞག་ག་རྒྱལ་ལ་དེ་ག་ནེ་ང་ཏང་རྒྱལ་ལ་ཁྱེར་རེ། མ་ཚུད་བར་དུ་ང་ཏང་ཚང་ཀ་ཨི་སྐད་ཡིག་པོ་ཨི་རིག་གཞུང་པོ་ལ་དྭགས་ཟེར་ན་ཀ་ཟུག་དར་ཁྱབ་བཅོས། ཧི་མ་ལ་ཡ་ན་ཀ་ཟུག་དར་ཁྱབ་བཅོས། མ་འོངས་པའི་སོན་རྩ་གུན་ནི་ལ་ག་ང་ཏི་ཀ་ཟུག་ལྟ་རེ། དེ་རིང་ལ་དྭགས་སི་ཆོས་སྲིད་གཉིས་ཀའི་དབུ་སྐྱོང་ཚང་མའི་བེ་ཀ་ལས་འགན་ཡོད་ཀྱག། དེ་རིང་ང་ཏང་ཆོས་སྲིད་གཉིས་ཀའི་ནང་བཞུགས་ཀ་ནེ་དབུ་སྐྱོང་གུན་ཡང་ཨི་བེ་ཀ་ཀ་ཟུག་ལག་ལེན་བཅོས། དེ་སང་ང་ན་རང་ཀ་ཟུག་བཤད་བཅུག་གེ། དེ་སྟེང་ནེ་གཞན་མ་ཀ་ཟུག་སྤེལ། ད་དེ་བོ་ཡོང་ཅེས་ཅན་ནི་ལ་དྭགས་སི་ཆོས་སྲིད་གཉིས་ཀའི་དབུ་སྐྱོང་པོ་ང་ཏང་ན་གཞོན་ནུ་གུན་ནི་ཁྲོད་ནེ་ཡོང་ཅེས་ཨིན་ནོག། ད་དེ་བོ་ཡོང་ཅེས་སི་ཕི་ཡ་ང་ཏང་ཕི་ལོག་ཞིག་ནེ་ཟུག་ལྟ་སེ་འདུག་སྟེ་ཨ་བ་ཤེས་འདུག་པ་དེ་བ་ཤེས་ས་མི་རུག་པ་ཟེར་ཏེ་འགྲིག་ཅེས་མ་ནོག། ངས་ད་ཅི་སྔོན་ལ་ཞུས་པིན། ང་ཏང་ཚང་ཀའི་ཀ་མོ་རལ་རི་སི་པོན་སི་བི་ལི་ཊི་ཞིག་ཡོད་ཀྱག། ང་ཏང་ཚང་ཀའི་ཀ་ལས་འགན་ཞིག་ཡོད་ཀྱག། མ་སྐོས་པའི་ལས་འགན་ཞིག་ཡོད་ཀྱག། འོ་དེ་ལས་འགན་བོ་བསྣམས་ཏེ་ངས་དེ་རིང་དེ་བོ་ཞུ་ཙམ་ཞིག་ང་ཏང་ཝ་ར་ཎ་སི་ང་ཏང་སློབ་སྦྱོང་མཛད་དེ་སྐྱོད་མཁན་ཡོད་འགྲོ། མཚན་ཉིད་སློབ་གྲྭ་ནེ་སློབ་སྦྱོང་མཛད་དེ་མཁན་ཡོད་འགྲོ། དེ་ལ་དྭགས་སི་གཞོན་ནུ་ཀ་བོ་ནེ་ཅང་ཁོག་གི་ནང་བསྡད་ཡོད་དེ་བོ་ཆོས་སི་ཚོགས་པ་ཚང་མའི་ནང་ཞུགས། སྲིད་དི་ཚོགས་པ་ཚང་མའི་ནང་ཞུགས། སྤྱི་ཚོགས་སི་ཚོགས་པ་ཚང་མའི་ནང་ཞུགས། དེ་ནེ་དེ་ནང་ཞུགས་ཏེ་རང་ངི་ནང་ཁུལ་ག་བར་དོ་ཀ་ནེ་འོ་དེ་གདངས་པོ་འཕྲོ་ཞུགས་ག་མཛད། དེ་ནེ་ང་ཏང་སྤྱི་ཚོགས་སི་ནང་ཁྱད་ལེབ་ཅེས་ཨིན་ནོག། དེ་མ་གཏོགས་ང་ཏང་ལ་དྭགས་སི་དག་ས་ཨི་ཀ་མཁས་དབང་ང་ཏང་ལ་དྭགས་སི་ནང་ང་མིང་ཡོད་མཁན་ནང་སྤྱི་ཚོགས་ལ་ཁ་ཡོད་ལག་ཡོད་ལ་ཕན་ཐོགས་མཁན་ང་ཏང་ཨི་ཀ་མཁས་དབང་རྣམ་གསུམ་བཞུགས་ཏེ་ནོག། ཌོག་ཊར་འཇམ་དབྱངས་རྒྱལ་མཚན་ཨིན་འགྲོ། ང་ཏང་རྒན་ཚུལ་ཁྲིམས་རྒྱ་མཚོ་ཨིན་འགྲོ། དག་ས་ཨི་ཀ་ཌོག་ཊར་བློ་བཟང་ཚེ་དབང་ཨིན་འགྲོ། མཁས་པ་ཨིན་པའི་གོ་ས་ཞིག་གི་ཀ་བཞུགས་ཏེ་ཡོད་ར་མ་བ་མ་ནེ་བཞུགས་ཏེ་མེད་ཀྱག། ལ་དྭགས་སི་ཀ་རུ་ཧོས་སྡོམ་སོང་པའི་ཞག་ག་ཨི་མཁས་དབང་གུན་སྐྱོད་དེ་མི་ཏྲོ་ཞིབ་འདྲེས་ཏེ་རང་ངི་ནང་ཁུལ་ག་བར་དོ་ཀ་ནེ་འོ་དེ་གདངས་པོ་སྤྱི་ཚོགས་སི་ནང་འཕྲོ་བཅུག་ཀྱག། སོང་པ་འོ་ཡི་དམིགས་པོ་ང་ཏང་ལ་དྭགས་སི་གཞོན་ནུ་གུན་ནི་བོར་དགོས། དེ་རིང་ང་ཏང་ངི་སྐད་ཡིག་གི་ཐོག་ག་ཨིན་འགྲོ། རིག་གཞུང་གི་ཐོག་ག་ཨིན་འགྲོ། ཅི་ས་གང་ཐོག་ནེ་ང་ཏང་སློབ་སྦྱོང་རྒྱལ་ལ་བསྣམས་ཏེ་ཡོད་ཀྱག། དེ་རིང་ཨིན་ན་བཞུགས་ཏེ་ཡོད་མཁན་ནི་གཞོན་ནུ་གུན་ནི་མ་སློབ་སྦྱོང་རྒྱལ་ལ་ཚད་དང་ལྡན་པ་བསྣམས་ཏེ་ཡོད་ཀྱག། ད་དེ་བོ་ཅང་ཁོག་ག་ཁུར་ཏེ་བཞུགས་ན་དེ་ནེ་ལ་དྭགས་སི་ནང་ཡང་བསམ་བློ་ཞིག་ཡང་ཡོང་ཅན། ཨ་བ་ཤིང་ཞོག་པ་ཆུ་ལི་ན་ཁྱེར་ཨིན་ཁྱེར་ཨིན་ཟིག་ན། བུ་ཚ་ལབ་འདུག་ལོ། བུ་ཚ་ཛེར་པ་བོ་སྐོར་ཨིན་སྐོར་ཨིན་ཞོག་ཧེ་ཟེར་བ། འོ་ད་བ་ནང་ཁུར་ཏེ་སོང་ཟེར་བ། འོ་དེ་ཙོགས་ལ་ང་ཏང་མཁས་པ་ཨིན་ཟེར་ཏེ་ཁུར་ཏེ་འདུག་སྟེ་ཕན་མ་ནོག། སྤྱི་ཚོགས་སི་ནང་བཞུགས་ཏེ་ཛེར་པ་བོ་ཀ་ཟུག་ཅད་ཅེས་ཨིན་དེ་བོ་ང་ལ་ལབ་དགོས་ས་ཀྱག། སོང་པ་དེ་ཕི་ཡ་དེ་རིང་ཨི་ཀ་དམིགས་བསལ་དུ་ཡོང་ཅེས་པོ་ང་སྐུལ་མ་ཅོ་ཡོངས་ཏེ་ལ་དྭགས་སི་སྤྱི་ཚོགས་སི་ནང་ང་དེ་རིང་རིག་གཞུང་མཁྱེན་མཁན། སྐད་ཡིག་མཁྱེན་མཁན། མི་སེ་གཤིས་མཁྱེན་མཁན་ནི་གཞོན་ནུ་གུན་ལ་དྭགས་སི་ཆོས་སི་ཚོགས་པ་ཚང་མའི་ནང་སྲིད་དི་ཚོགས་པ་ཚང་མའི་ནང་སྤྱི་ཚོགས་སི་ཚོགས་པ་ཚང་མའི་ནང་བཞུགས་ཏེ་ང་ཏང་ཙ་པིག་ཁྲས་དགོས་སོ། ང་ཏང་ཙ་པིག་འབད་དགོས་སོ། དེ་བོ་འབད་ན་ཏན་ཏན་ལ་ང་ཏང་བུར་ལ་ཐོན་ཅེས་འདུག། ད་ང་ཏང་ཉེ་ཞ་མཁྱེན་མཁན་པོ་ཚང་ཀ་ཟུར་ཅིག་ག་བཞུགས་ཏེ་དེ་ནེ་ཨ་བ་མཁྱེན་ན་མི་རུག་པ་དེ་བོ་ཅོ་དགོས་པ་ཅི་ཡ་མ་ཅོས་ཀྱག་ཟེར་རེ་འདུག་ག་ན། དེ་ནེ་སྤྱི་ཚོགས་པོ་ཁོ་དེ་ཟུག་བཤད་དེ་རིང་ཚག་པའང་འགྲུལ་ཀྱག་ཕྱིན་ཆད་ལའང་འགྲུལ་ཅེས་ནོག། སོང་པ་མ་སྐོས་པའི་ལས་འགན་པོ་ང་ཏང་ཚང་ཀ་ཧ་གོ་སྟེ་ང་ཏང་མདུན་ལ་བིང་དགོས་ཤེས་ཁག་ཅན་འདུག། ཡང་བིངས་ཏེ་སུ་ཞིག་ག་ཁྲག་པ་ལངས་སེ་འཛིང་མོ་བཏང་དགོས་མེད་ཀྱག། ང་ཏང་མ་འཇམ་པོ་ནང་མཉམ་པོ་བདེ་མོ་ནང་མཉམ་པོ་སྤྱི་ཚོགས་སི་ནང་ཁྱད་ལེབ་བཅུག་ཅེས་པོ་དེ་རིང་ང་ཏང་གྲངས་ཀ་ཉུང་ཉུང་ཅིག་མ་ནོག་པ་ལེ། དེ་རིང་ཨིན་ན་ཚོགས་ཁང་མེད་ན་ཧ་ལམ་60འཛོམས་ཏེ་ཡོད་ན། མ་འཛོམས་མཁན་པོ་ད་རུང་60ཡོད་ན། སོང་པ་120ཞིག་གི་ལས་འགུལ་ཅིག་སྤེལ་བཏང་ན་ལ་དྭགས་སི་སྤྱི་ཚོགས་སི་ནང་ང་ཏན་ཏན་ལ་རིག་གཞུང་གི་ཁྱད་བཟང་པོ་ལེབ་ཅེས་ཨིན་ནོག། དེ་ནེ་ང་ཏང་ཚང་མས་དེ་བོ་བསམ་ཉན་ཅེས་ཨིན་ནོག། ཟམ་གདོང་རིན་པོ་ཆེ་སྐུ་མདུན་ནི་ཀ་ནེ་ང་ཏང་ཙམ་ཞིག་གི་སློབ་ཁྲིད་ནན། ང་ཏང་བོད་བརྒྱུད་ནང་བསྟན་གཞིར་བཟུང་ཅོས་ཀ་ནེ་རིག་གཞུང་པོ་ལ་དྭགས་གཙོས་པའི་ང་ཏང་ཨ་རུ་ན་ཅལ་ཚག་པ་ལ་རྒྱ་གར་རི་ཡུལ་ང་ཏང་ཡོངས་ཚད་པའི་ནང་དེ་བོའི་ཁྱད་བཟང་པོ་ང་ཏང་ལེབ་ཐུབ་ཅེས་ཨིན་ནོག། ངས་དེ་རེ་བ་ནང་མཉམ་པོ་ངས་ཉེ་ཞ་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ནང་མཉམ་པོ་རིན་པོ་ཆེ་སྐུ་མདུན་ནི་དེ་ནེ་མཛད་པ་འཕྲིན་ལས་དར་ཞིང་རྒྱས་པ་སྐྱོད་ཅེས་ནང་དེ་ནེ་སྐུ་ཚེ་ཁྲི་ལོ་བརྟན་ཅེས་སི་ཕི་ངས་སྨོན་ལམ་ཞུ། དེ་རིང་ཀ་བོད་དེ་སྐབས་སལ་ཅེས་པོ་ཉེ་ཞ་ཚང་མ་ལ་ཇུ་ཐུགས་རྗེ་ཆེ་བཀའ་དྲིན་ཆེ། ང་རྒྱུས་མེད་དེ་རེད། སྐྱབས་རྗེ་ ཟམ་གདོང་རིན་པོ་ཆེ་སྐུ་མདུན་ནས་དུང་དཀར་དུས་ཆེན་སི་ཡེ་སྲོལ་ང་ཏང་ལ་དྭགས་སི་ནང་ཡི་སོང་ལ་ཡོད་ད་མེད། ཅེས་ཞུ་ན་ང་དེ་ན་ཐུགས་ཆེ་སེ་ཁག་སྐབས་ཤིག་མ་ཐོབ། ངོ་སྤ་དེ་ནས་ཡོད་ང་ཏང་ལ་དྭགས་པ་ཚང་མའི་ཕེ་མ་ཁག་ཅན་འདུག། དེ་ནས་ངའི་རེ་བ་ཅན་དེ་ནས་ཡོང་ཅེས་ཆ་ནས་དུས་སེ་ན་ང་དེ་སེ་ཨི་སང་ང་ཏང་ཐ་ཞིང་ཐ་བ་རྒྱ་ཆེ་ང་ཏང་ཨི་ཞག་པོ་ང་ཏང་སི་ཡ་ཞུ་སི་ཡ་ཟ་དིན། ཅེས་ཞུ་ན་ཨི་བའི་ཀ་ནས་ང་ཏང་ཨ་མ་ནས་སློབ་སྦྱོང་ཆེན་པོ་ཞིག་ང་ཏང་ཐོབ་ཅེས་སི་སྐབས་འདུག་བ་ལེ། སྐྱབས་རྗེ་རིན་པོ་ཆེ་སྐུ་མདུན་ནས་དེ་ནས་མཛད་པ་འཕྲིན་ལས་ཙམ་ཞིག་དེ་ནས་ང་ཏང་དག་ས་ཡི་ག་ཁྲོས་བིན། དེ་བ་ལྟས་ཏེ་དེ་ནས་ང་ཏང་ཡོང་ཅེས་ས་ནས་ལ་དྭགས་མ་འོངས་པའི་ལ་དྭགས་སི་ནང་ང་ཏང་དེ་བའི་ཀ་ནས་སྤེ་ལེན་ཏེ་སྤེ་ཞིག་ཞུ་ན་ང་ཏང་ཡོན་ཏན་ནས་ཐོག་དག་ས་ཡི་ག་ཁྲོས་བིན། དེ་ནང་ཙམ་ཞིག་ང་ཏང་བསྒྱུར་བྱ་ཁྱོང་ཅེས་དང་དེ་ཟུག་གི་ནང་ང་ཏང་མ་ཧྲན་ཏེ་ཡི་ག་ཕན་ཐོགས་ཆེན་མོ་ཞིག་ང་ཏང་སླེབས་ཅེས་སི་སྐབས་འདུག། དེ་ནས་ཨི་ཙོགས་ལ་ང་ཏང་ལོས་ན་དེ་ནས་ང་ཏང་འཛོམས་མ་མཛད་དེ་ཨི་ཙོགས་སི་ང་ཏང་མཛད་སྒོ་ཀུན་མཛད་ན་དེ་བ་སྤེ་ལེན་ཏེ་ང་ཏང་དེ་ཀ་ནས་དེ་ནས་ང་མ་མང་པོ་ང་ཏང་ལ་དྭགས་སོ་མ་བཞེངས་ཅེས་སི་ནང་བསྒྱུར་བྱ་ཁྱོང་ཅེས་སི་ས་ཐོག་ནས་ང་ཏང་ཆོས་སི་ཐོག་ནས་རིག་གཞུང་གི་ཐོག་ནས་ཤེས་ཡོན་ནི་ཐོག་ནས་དེ་ནས་མ་ཧྲན་ཏེ་ང་ཏང་ཨི་ཀ་ནས་ང་ཏང་བསླབ་བྱ་བཟང་པོ་ཞིག་ཐོབ་བག་བསམ་སྟེ་ངའི་རེ་བ། རིན་པོ་ཆེ་སྐུ་མདུན་ནས་དེ་ནས་སྐུ་ཚེ་མཛད་དམ་མེད་སྐོར་ལ་མ་ཐ་ཞིང་ཐ་བ་མ་རྒྱས་པ་ཡི་ག་ང་ཏང་ཁྲོས་བིན། ཡང་དེ་ཀ་ཅི་ཞིག་ཡང་ཐེ་བ་ཞིག་ཞུ་ནང་དེ་འོ་ལྡབས་ཏེ་མ་གཏོགས་ཆ་ཅེས་མེད་ཀ། དེ་ཕི་ངས་དུས་མ་མང་པོ་ཞིག་མ་ལེན་ན་སྤེ་ར་གཉིས་གསུམ་ཞིག་ག་ངས་ཁྲོས་ཁྱོངས་ཏེ་དེ་ཀ་ནས་ངས་དགོངས་པ་ཞུ། གཅིག་ད་ཚང་མ་ཐུགས་རྒྱུས་སུ་ང་ཏང་བོད་ལ་རྒྱ་མིའི་དམག་ཁྱོངས་ཏེ་གོང་ས་ཆེན་པོ་དང་དེ་ནས་བོད་མི་ཚང་མ་གཞིས་ཆགས་སེ་ཕི་ཡ་རྒྱ་གར་ལ་སྐྱོད་དེ་སྟིང་ནས་དེ་ནས་རྒྱ་གར་གཞུང་གི་ཕྱོགས་ནས་མ་བཀའ་དྲིན་ཆེན་མོ་ཞིག་ང་ཏང་བོད་དེ་ཕི་ཡ་དེ་འོ་མཛད་ཏོག། དེ་ནས་རྒྱ་གར་རི་ནང་ Central Tibetan Administration ནི་ཟུར་ལ་ Government in Exile ཞིག་ང་ཏང་ཚུགས་ཅེས་སི་ཁོང་གནང་བ་སལ་ཏོག། ཡིན་ན་ཟུག་གི་ད་དེ་ནས་ང་ཏང་འཛམ་གླིང་སྤྱི་ཚོགས་སི་ལྡ་ནས་ཀ་ཡིན་འགྲོ། སིར་ཀར་ནང་བཞིན་ཐིམས་ནང་བཞིན་དེ་བ་རེ་ཀོག་ནི་ཤན་ཟེར་ནང་དེ་བ་གནང་བ་ཞིག་ང་ཏང་བཏང་མ་བཏང་ཡིན་ནོག། རྒྱུ་མཚན་སྣ་ཚོགས་ཤིག་ཡོད་ཀ། ཡིན་ན་ཡང་བདེན་པ་དེ་ནས་ང་ཏང་རྒྱ་གར་གཞུང་གི་ཕྱོགས་ནས་དེ་ནས་རྒྱ་གར་རི་ནང་རྒྱ་ནག་གི་ཙམ་ཞིག་དེ་བ་ང་ཏང་ངོ་རྒོལ་བཅོས་ཏེ་ཡོད་འགྲོ། འཛམ་གླིང་ཡང་ཡུལ་ཁག་མང་པོ་ཞིག་ངོ་རྒོལ་བཅོས་ཏེ་ཡོད་འགྲོ། ཡིན་ནའང་དེ་ནས་རྒྱ་གར་རི་ནང་གོང་ས་ཆེན་མོ་ཕེབས་ཏེ་དེ་ནས་བོད་མི་ཚང་མ་རང་ངི་གཞུང་ཞིག་བཙུགས་ཏེ་དེ་ནས་བོད་དེ་གཞུང་ཚིག་ཞིག་ང་ཏང་ཧྲུལ་ཅེས་སི་ཁོང་སྐབས་སལ་ཏོག། གཉིས་པ་དེ་སང་ཁག་ཆེ་ཡ་ངས་དེ་བོ་མཐོང་འདུག་གེ། རྒྱ་གར་ར་ཕེབས་ཏེ་སྟིང་ནས་བོད་མི་ཚང་མའི་ཕི་ཡ་ཡོན་ཏན་ནི་ཐོག་ནས་རྒྱ་གར་རི་གཞུང་ནས་མ་ཧྲན་ཏེ་ང་ཏང་བཀའ་དྲིན་ཆེན་མོ་ཞིག་ང་ཏང་སྐྱང་མཛད་ཏོག་ལེ། ཅི་ཞུ་ན་དེ་ནས་བོད་མི་ཚང་མའི་ནས་ཡོན་ཏན་སློབ་སྦྱོང་གི་ཚིར་ཀ་བོ་དེ་ནས་ཡིད་ཆེས་པོ་ནང་བོད་དེ་དེ་ནས་ང་ཏང་ལྟ་བ་ནང་རྒྱལ་རབས་དང་ཆོས་རིག་གཞུང་ཤེས་རིག་ནང་བསྟུན་ཏེ་ཡོན་ཏན་ནི་ཚིར་ཀ་ཡིད་ཆེས་པོ་ཞིག་ཡོང་ཅེས་སི་ཕི་ཡ་མ་ཧྲན་ཏེ་གྲ་སྒྲིག་རྒྱས་པ་ཞིག་ང་ཏང་མཛད་ཏོག། དམིགས་བསལ་ལས་ང་ཏང་སློབ་གྲྭ་ཁང་ཚུགས་ཀ་མཛད་ཏོག། ཀེན་དྲི་ཡ་བི་དྱ་ལ་ཡ་ཚུ་ལ་ཡིན་འགྲོ་ཡ་དག་ས་ང་ཏང་SOS་སི་བརྒྱུད་དེ་རྒྱ་གར་རི་ཀ་ཡུལ་ཞིག་གི་ནང་ང་ཏང་བོད་དེ་བོད་མི་གཞིས་ཆགས་ཡོད་འགྲོ། གྲོང་ཁྱེར་ཆེན་མོ་བོ་ཡིན་འགྲོ། ཡ་བོད་མི་མང་པོ་ཞིག་བཞུགས་ས་ཚང་མ་དེ་ཙོགས་སེ་སློབ་གྲྭ་ཁང་ཚུགས་པ་མཛད་དེ། དེ་སློབ་གྲྭ་ཁང་བོ་ནང་ན་ད་རེས་ང་ཏང་སེ་ལེ་བས་བོ་ཞུ་ན། བདེན་པ་ནི་བོད་དེ་རྒྱལ་རབས་བསྟུན་ཏེ། བོད་དེ་ཆོས་རིག་གཞུང་ཤེས་ཡོན། དེ་ཚང་མ་འཛོམས་ཤེས་ཟེར་ཏེ་དེ་ཚང་མ་བཟུང་ཤེས་ཟེར་ཏེ་ནི་ང་ཏང་སེ་ལེ་བས་བོར་ར་མཛད་དེ། དག་ས་ང་ཏང་གཟིགས་ཤིན་ཅིག་དང་ལོ་མང་པོ་སོང་ང་ཏང་བོད་དེ་རང་དབང་མེད་མཁན་སོང་སྟེ། བོད་མི་ཚང་མ་རྒྱ་གར་ནང་འཛམ་གླིང་ཡུལ་མང་པོ་ཞིག་གི་ནང་གཞིས་ཆགས་དགོས་ཏེ། ཡིན་ནའང་ཀ་རུ་གཟིགས་ན་ང་ཏང་དག་ས་བོད་མི་ཀུན་ལ་གཟིགས་ན། ཁོང་ང་ཆོས་སི་ཐོག་ནས་ཞུ་ཡིན་འགྲོ་ང་ཏང་ཤེས་རིག་རིག་གཞུང་ཟ་བཟོ་འཐུང་བཟོ་ང་ཏང་དེ་ཚང་མ་བོད་ནང་ནང་བཞིན་ང་ཏང་སྐྱོད་ཐུབ་སྟེ་འདུག་ག་ང་ཏང་དེ་བའི་ཀ་ལག་ལེན་མཛད་དེ་འདུག་ག་ང་ཏང་། དེ་འོ་མ་ཁག་ཅན་མཐོང་འདུག་ག་ང་ཏང་། ཅི་ཞུ་ན་ང་ཏང་ཚང་མའི་རེ་བ་ཅོ་ནོག་དུས་ཤིག་སླེབས་ཡིན་ང་ཏང་བོད་ལ་རང་དབང་རང་བཙན་ཐོབ་ཡིན། རྒྱལ་དབང་ཐམས་ཅད་མཁྱེན་པ། བོད་དེ་བླ་མ་སྐྱེས་བུ་དམ་པ་ཚང་མ་བོད་མི་ཚང་མ་ཡང་ང་ཏང་བོད་ལ་ལོག་སྟེ་སྐྱོད་ཅེས་སི་སྐབས་ཤིག་ཆེན། དེ་དུས་ལ་དེ་ནས་དག་ས་ཡི་ཤེས་ཡོན་ཡི་ཚང་མའི་ བརྟེན་ཏེ་ཏེ་བོད་སོ་མ་བཞེངས་ཅེས། སྔན་མ་ཙོགས་སེ་བོད་མན་པ་ལ། ཏེ་ནེ་འཛམ་གླིང་ཡང་ཡུལ་གུན་ཙོགས་ལ་མང་ལུགས་སེ་ཚིར་ཀ་ནང་བཞིན་བོད་དེ་ན་གཞུང་ཚུགས་ཅེས་སེ་ང་ཏང་ཅིག་ཡ་ཅིག་ཆ་ཅེས་སུ་ཕེ་མ་ཁག་ཅན་ནི་རོགས་ང་ཏང་། ཏེ་བོ་སོང་པ་ང་མ་ཧ་ལས་ས་ར་ང་ཏང་བོད་པ་ཚང་མ་ཀ་རུ་བཞུགས་སེ་ཡོད་ན་ང་ཏང་། ཁོང་ཏེ་ཚང་མ་སྲུང་སྐྱོབ་མཛད་ཐུབ་སྟེ་ཏེ་ནེ་བོད་དེ་ང་ཏང་ངོ་རྟགས་པོ་ང་ཏང་བརྟན་པོ་བོར་ར་མཛད་དེ་མཛད་ཐུབ་སྟེ་འདུག་ག། ང་ཏང་ལ་དྭགས་པ་ཚང་མ་ཏེ་བའི་ཀ་ནེ་མ་སྤེ་ལེན་དགོས་ཤེས་ང་ཏང་ཏེ་བའི་ཀ་ནེ་མ་སོན་ཏེ་ང་ཏང་སློབ་སྦྱོང་ལེན་དགོས་ཤེས་སེ་མ་ཁག་ཅན་ངས་མཐོང་འདུག་ང་ཏང་། སོང་པ་སང་དག་ས་ཡི་ཀ་ཏེ་ནེ་ང་ཏང་བསོད་ནམས་གླིང་ཁོང་ང་ཐུགས་སྨོན་གནང་ཏེ་ནེ་ང་ཏང་དག་ས་ཨང་ཅུག་ལེ་ཡོན་ཏན་ནི་ཚིར་ཀའི་ཐོག་ང་ཏང་ཐུགས་ཐུག་ག་མཛད་དེ་ཀ། ཨི་བོད་དེ་སློབ་གྲྭ་ཁང་ནང་SOS་ནང་ཀ་ཟུག་ཤིག་ང་ཏང་དག་ས་སེ་ལེ་བས་ཤིག་ང་ཏང་འགྲུལ་ལ། ཏེ་བའི་ནང་སྐྱབས་རྗེ་ཏེ་ནེ་ང་ཏང་རིན་པོ་ཆེ་སྐུ་མདུན་ནེ་མ་ལྷན་ཏེ་ཏེ་ཀ་ཐུགས་ཁག་ཆེན་མོ་ཞིག་ཡོད་ཀ་ལེ། ཁོང་མ་ཐུགས་བསམ་རྒྱ་ཆེན་མོའི་ཐོག་ནེ་སལ་ཏེ་ཏེ་བོ་ང་ཏང་མཛད་ཀ་ལེ། ད་དེ་རིང་ང་ཏང་ལ་དྭགས་སི་ནང་ཏུ་སོ་མ་ཞིག་འགོ་འཛུགས་སོང་སྟེ་ནོག་ང་ཏང་། ཡུ་ཊི་ཚད་ཐོབ་སྟེ་ནོག་ང་ཏང་། ད་ཡོན་ཏན་ནི་ཚིར་ཀའི་ཐོག་ནེ་ང་ཏང་དག་ས་རྒྱ་གར་གཞུང་གི་ཕྱོགས་ནེ་ང་ཏང་ནིའུ་ཨེ་ཇུ་ཀེ་ཤན་པོ་ལི་སི་ང་ཏང་སྤེལ་ཏེ་ཡོད་དེ་ནོག། ཏེ་བས་ན་ང་ཏང་ཅིག་ད་ཡུ་ཊི་ཚད་ཐོབ་ཅེས་ནང་ཉིས་པ་ནིའུ་ཨེ་ཇུ་ཀེ་ཤན་པོ་ལི་སི་ཡ་བསྟུན་ཏེ། ཏེ་ནེ་ཡོན་ཏན་ནི་ཚིར་ཀའི་ནང་ང་ཏང་ལ་དྭགས་སི་ང་ཏང་འོ་སྡོམ་ནང་བཞིན་ང་ཏང་འགྱུར་བ་ཆེན་མོ་ཞིག་ཡོང་ཅེས་སི་ཚབ་མ་ཆེན་མོ་ཞིག་ང་ཏང་ཡོད་དེ་ནོག་ལེ། ཏེ་བས་ན་ཏེ་ནེ་སྐྱབས་མགོན་ཟམ་གདོང་རིན་པོ་ཆེ་སྐུ་མདུན་ནེ་ཀ་ཟུག་ཤིག་ང་ཏང་བོད་དེ་ཡི་སློབ་གྲྭ་ཁང་བོ་ན་ང་ཏང་ཡོན་ཏན་ནི་ཚིར་ཀ་ཞིག་ང་ཏང་མཛད་དེ་ཡོད། ཏེ་བའི་ཀ་ནེ་དཔེ་ལེན་ཏེ་ང་ཏང་དག་ས་ཡི་རུ་འགྱུར་བ་ཆེན་མོ་ཞིག་ཡོང་ཅེས་ས་ཡིན། ང་ལང་ཏེ་ནེ་ང་ཏང་དག་ས་ང་ཏང་ད་ཡོན་ཏན་ནི་ཚིར་ཀ་ཀ་ཟུག་ཤིག་ཡོང་དགོས་ཤེས་རོགས། ང་ཏང་སྐད་དང་ཡི་གེ་སྟོང་མི་ཆུག་ཟེར་ཕི་ཡ་ང་ཏང་སློབ་གྲྭ་ཁང་བོ་ན་སློབ་སྦྱོང་གི་ཚིར་ཀ་ཀ་ཟུག་ཤིག་ཅོ་དགོས་ཤེས་རོགས་ཟེར་ར་ཅིག། ཏེ་ཕི་ཡ་སེ་ལེ་བས་པོ་ང་ཏང་མ་ཁག་ཅན་ཅིག་གྱུར་འདུག། ང་ཏང་ཏེ་ཚང་མའི་ཕི་ཡ་ང་ཏང་གྲོས་བསྡུར་འགྲུལ་ཡིན་ཡོད་དེ་ནོག་ང་ཏང་། ད་ཡིན་ན་ཙོགས་ཏེ་ནེ་རིན་པོ་ཆེ་སྐུ་མདུན་ནེ་ཀ་ནེ་ང་ཏང་བསླབ་བྱ་ལེན་ཏེ་ང་ཏང་ཏེ་འགྱུར་བ་ཁྱོང་ཅེས་སི་ཚིར་ཀ་ཞིག་ཅོ་ཅེས་སི་སྐབས་མ་བཟང་པོ་ཞིག་འདུག། ང་རེ་བ་ད་ཡོང་ཅེས་སི་རེ་འདུག་ཟེར་ན་ང་ཏང་ཨེམ་པི་སྐུ་མདུན་ནེ་འགྲོ་ཡ་ང་ཏང་ལ་དྭགས་རང་སྐྱོང་ཚོགས་པའི་ང་ཏང་ཏེ་གོ་རེ་ཀ་ནེ་ལེན་ཏེ་ང་ཏང་ཆེན་མོ་ཞིག་ང་ཏང་ཅིག་ཡ་ཟ་ཏེ་ཟེར། གསུམ་པ་འཕྲོ་ཞིག་གི་ཟུག་ད་སྐུ་ཚེ་མཛད་ལམ་མེ་ང་ཏང་དག་ས་ཡི་ཀ་འཕྲོས་བིག་ཡིན་ཅིག་དང་མ་ཞིབ་གསལ་ཅོས་ཏེ་ང་ཏང་རིན་པོ་ཆེ་སྐུ་མདུན་ནེ་སྐུ་ཚེ་མཛད་ལམ་མེ་སྐུ་ང་ཏང་འཕྲོས་བིག་ཡིན་ནང་ཁོང་དང་པོ་ང་ཏང་བོད་ལ་རྒྱལ་དབང་ཐམས་ཅད་ཐུགས་རེ་གོང་ས་ཆེན་པོས་ཏེ་ནེ་ང་ཏང་ཁོང་ཆོས་དང་སྲིད་གཉིས་ཀའི་དབུ་སྐྱོང་བཞུགས་སེ་ཡིན་ནོག། ང་ཏང་དག་ས་ང་ཏང་ཁོང་དབང་པོ་ཁོང་ཆ་ག་བོར་ཏེ་ཡོད་ནང་མེད་ནང་བོད་མི་ཚང་མས་གོང་ས་ཆེན་པོ་ང་ཏང་གཙོ་ཡིན་ནོག། སྲིད་དེ་ཐོག་ནེ་ཆོས་སི་ཐོག་ནེ་གཙོ་ཡིན་ནོག། ཡིན་ནང་ཏེ་ནེ་མང་ལུགས་སི་ཚིར་ཀ་ནང་བཞིན་བོད་དེ་ནང་ཏེ་ནེ་ཌེ་མོ་ཀེ་རེ་ཊའིཛ་ཟེར་ཏེ་ང་ཏང་མང་ལུགས་སི་ཚིར་ཀ་ནང་བཞིན་གཞུང་སྲིད་ཅིག་ང་ཏང་ཧྲུལ་ལ་མཛད་ཀ། ཏེ་བོ་སྲིད་བློན་དང་པོ་ཏེ་ནེ་སྐྱབས་མགོན་ཏེ་ནེ་ང་ཏང་རིན་པོ་ཆེ་སྐུ་མདུན་ནེ་ང་ཏང་མཛད་ཀ། ང་ཏང་སྐྱོང་བ་མཛད་ཀ། ཏེ་ཟ་ནེ་ཁོང་མ་ཧྲན་ཏེ་བརྩོན་འགྲུས་ཤིག་ཏེ་བོ་མཛད་དོ། དག་ས་ང་ཏང་ཡི་ཀ་འཕྲོས་བིག་ངུ་ལ། ཏེ་ནེ་མི་ཌལ་པཱཐ་ལེན་ཏེ་དབུ་མའི་ལམ་བོ་བསྟེན་ན་མཛད་དེ་བོད་ལ་རྒྱ་ནག་ནེ་ང་ཏང་ཀ་ཟུག་གི་ང་ཏང་ཨོ་ཊོ་ནོ་མི་ཚུལ་ལ་ཡིན་འགྲོ་རང་དབང་རང་བཙན་ལེན་ན་འགྲོ་ང་ཏང་ཏེ་ཐོག་ཁོང་འབད་བརྩོན་མ་མང་པོ་ཞིག་ང་ཏང་མཛད་ཀ། ཡང་ཏེ་བོ་ཏེ་ནེ་ང་ཏང་དྲང་པོ་པྲེག་ཊི་ཀལ་ཏེ་ནེ་ཁོང་ལམ་ཞིག་ཏེ་བོ་ཁོང་ཞིག་མཛད་དོ་བ་ལེ། ང་ཏང་ཀ་བོ་ཏེ་ནེ་གོང་ས་ཆེན་པོའི་ཁོང་རང་ཐུགས་འདོད་ཡོད་པིན། ང་ཏང་རྒྱ་མི་ཀ་ནེ་ནོལ་ཏེ་དམག་བཏང་སྟེ་བོད་རང་དབང་རང་བཙན་ལེན་ཉན་ཅེས་མེད་ཀ། ཞི་བའི་ཐོག་ནེ་འཛམ་གླིང་གང་པོའི་ནང་ཏེ་ནེ་བོད་དེ་གཏོང་ས་བོ་ང་ཏང་འཛམ་གླིང་ཕྱི་སེལ་ད་ནེ་ཀ་བོར་ཏེ་ཏེ་བའི་ཀ་ནེ་བོད་དེ་ང་ཏང་རང་དབང་རང་བཙན་ཀ་ཟུག་ཚུལ་ཅིག་ཡ་ཐོབ་ནང་ཐོབ་ཅེས་སི་ཐབས་ཤོད་ཀ། ཏེ་བས་ན་ད་གོང་ས་ཆེན་པོ་ཡིན་འགྲོ་ཀ་བའི་ཀ་ཏེ་ནེ་པུ་ར་100%་ཏེ་ནེ་རིན་པོ་ཆེ་སྐུ་མདུན་ནེ་ཏེ་ཀ་ཡིད་ཆེས་ཡོད་དེ་ཏེ་ཐོག་ག་ཏེ་ནེ་དབུ་མའི་ལམ་མེ་ཏེ་ནེ་ང་ཏང་སོ་ལུ་ཤན་ཅིག་བོད་དེ་དོར་སེ་ཕི་ཡ་ང་ཏང་ཁོང་ཐུགས་བརྩོན་མཛད་ཀ། ང་ཏང་ཀ་བས་ན་ཁོང་ཏེ་བོ་གསུང་བ་མཛད་དོ། ང་ཏང་བོད་ལ་སྲིད་དེ་ཐོག་ནེ་ང་ཏང་རང་དབང་རང་བཙན་ཐོབ་སྟེ་ང་ཏང་དོན་དག་ཆེན་མོ་ཞིག་མི་འདུག། ནམ་ཚུགས་པ་ཏེ་ནེ་ང་ཏང་བོད་དེ་ཆོས་རིག་གཞུང་ངོ་རྟགས་ཏེ་བོ་ཐོག་ག་བོད་ལ་རང་བཙན་ཐར་སྐྱེལ་ཞིག་མི་ཡོང་ཟེར་ཁན་བོ། དེ་རིང་ཏེ་ན་ཙོགས་སེ་སྐལ་ལ་ཞིག་ང་ཏང་ལ་དྭགས་སི་ནང་འདུག་ག། ང་ཏང་ལ་དྭགས་ས་ཡུ་ཊི་ང་ཏང་ཐོབ་སྟེ་ནོག། སྲིད་དེ་ཐོག་ནེ་ང་ཏང་གཞུང་སྲིད་ཅིག་ང་ཏང་ཚུགས་ཏེ་ཡོད་ཀ། ད་ཏེ་གཞུང་སྲིད་པའི་བརྟེན་ཏེ་ང་ཏང་ལ་དྭགས་པ་ང་ཏང་ངོ་རྟགས་ང་ཏང་ཆོས་རིག་གཞུང་ཤེས་རིག་འི་ཚང་མ་སྐྱོད་ཅེས་སི་ང་ཏང་ཐབས་ཤིག་ཅོ་མ་ཉན་ན་ངས་བསམ་མི་ད་ཡུ་ཊི་ཐོབ་ཅེས་སི་ཅང་དོན་དག་མེད་ཀ། ང་ཏང་རྩ་བ་དེ་རིང་ང་ཏང་ལ་དྭགས་པ་ཁ་ཆུ་ལས་ང་ཡོག་ནེ་བིང་སྟེ་ང་ཏང་ལ་དྭགས་ས་ དབང་ཆ་མཐར་སྐྱེལ་ཐོབ་སྟེ་ང་ཏང་ལ་དྭགས་སྐྱོང་ཅེས་པོ་ང་ཏང་ལ་དྭགས་པའི་ལག་ག་ལེབ་འོ་ཤེས་སེ་འདོད་པ་ནང་བཞིན་ང་ཏང་དེ་ནས་ཡུ་ཊི་གྱུར་ཅེས་སི་ཕི་ང་ཏང་འབད་བརྩོན་བཅོས་སེ་ང་ཏང་ཡུ་ཊི་ཐོབ་སྟེ་ནོག། ཐོབ་སྟེ་སྟིང་ནས་དེ་ནས་དེ་ཙོགས་སེ་ང་ཏང་དབང་ཆ་མ་ཐོབ་ན་ངས་བསམ་པ་ན་དེ་ནས་ཡུ་ཊི་དོན་མེད་དེ་ནོག་བསམ་པ་རག་ང་ཏང་། དེ་སོང་པ་སང་དེ་རིང་དེ་ནས་ངས་མང་པོ་ཞིག་ང་ཏང་ཞུ་དགོས་པའི་དུས་སང་མ་མང་པོ་སོང་ཤག་མ་ནས་དུས་ཐལ་ཏེ་སོང་སྟེ་ཡོད་འགྲོ་ང་ཏང་། སོང་པ་སང་ངས་ཡིན་ནའང་མཉམ་པོ་ངས་ཚང་མ་ཡང་བསྐྱར་དེ་ནས་ངས་ཁག་ཆེ་དེ་ནས་ང་ཏང་ཕོ་བྲང་བཀྲ་ཤིས་སློབ་སྦྱོང་མཛད་མཁན་ནི་ཟུར་པ་དེ་ནས་སློབ་ཕྲུག་ཚང་མ་ཁོང་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་རིང་ཉེ་རང་ཚང་མས་ཨི་ཟུག་མཁས་པ་མཁས་དབང་ཚང་མ་ཨི་ཀ་འཛོམས་མ་མཛད་དེ་ང་ཏང་ཨི་ཀ་དེ་རིང་ཨི་ཟུག་ང་ཏང་ཞལ་ལྟ་ཆེ་ཆོས་ཆེ་སེ་ངེ་ཞེ་རང་ཨི་ཟམ་གདོང་རིན་པོ་ཆེ་སྐུ་མདུན་ནས་དེ་ནས་ཨི་ཇི་གེ་ནང་ང་ཏང་གྲོས་ཟེར་ཅེས་སི་སྐབས་ཐོབ་སྟེ་ཕེ་སྙིང་ཐག་པ་ནས་ངེ་ཞེ་རང་བཀྲ་ཤིས་བདེ་ལེགས་འབུམ་པ་རེ་ཞུ།